ܡܠܟܘܢܓܝ، ܡܛܐ ܠܢ ܠموضوع ܕܚܕ ܥܣܝܪܝܐ ܝܘܠܦܢܝܐ 4، 5 لوغاريتم ܟܝܢܝܐ. 4، 5 لوغاريتم ܟܝܢܝܐ. ܦܬܐ 242. لوغاريتم ܟܝܢܝܐ، لوغاريتم ܟܝܢܝܐ ܝܠܗ لوغاريتم أساسا e، ܝܠܗ ܩܘܪܒܐܝܬ 2.71282818. ܝܠܗ لوغاريتم أساسا e، ܝܠܗ ܐܬܣܝܬܐ ܟܝܢܝܬܐ. رسم ܕܝܗ ܕܐܟܝ ܝܠܗ؟ ܐܢ ܐܬܚ ܪܣܡܚ ܠܗ. ܐܬܐ ܠܘܓܪܝܬܡܝܬܐ ܝܠܗ f x ܫܘܐ e ܐܣܐ x. ܝܥܢܝ ܕܝܢ ܐܚܢܝ ܐܬܚ ܫܩܠܚ ܢܘܩܙܐ x، y، ܕܐܟܝ ܦܠܛ ܠܢ رسم ܕܝܢ؟ ܦܠܛ ܠܢ رسم ܕܝܢ ܗܕܟܐ ܒܗܘ شكل ܪܒܝܥܬܐ، ܪܒܝܥܬܐ ܐܣܝܬܐ، ܪܒܝܥܬܐ ܐܣܝܬܐ، ܡܘ ܦܝܫܐ؟ ܓܓܠܐ ܟܠܝܗܝ ܡܢܝܢ̈ܐ ܫܪܝܪ̈ܐ، ܡܬܚܐ x ܝܠܗ ܓܓܠܐ، y ܝܠܗ ܡܬܚܐ. ܡܬܚܐ ܝܠܗ ܣܝܦܪ، ܐܝܐ ܓܘ x، ܣܝܦܪ ܘܪܒ ܡܢ ܣܝܦܪ. ܣܝܦܪ ܘܪܒ ܡܢ ܣܝܦܪ. ܐܝܬܠܢ ܛܘܦܣܐ ܩܕܡܝܐ. ܛܘܦܣܐ ܩܕܡܝܐ، ܪܫܘܡ ܒܘܝܢܐ ܕܐܬܐ f x ܫܘܐ e ܐܘܣ x ܝܬܝܪ 2. e ܐܘܣ x ܝܬܝܪ 2. ܐܚܢܝ دائما رسم e ܐܘܣ x ܡܫܪܐ ܡܢ ܣܝܦܪ. ܘܡܪܐ ܝܬܝܪ 2 ܬܣܩܚ ܒܘܫ 2. ܘܗܠ ܝܠܗ ܢܘܩܙܐ. ܓܠܘܙܐ 3، ܓܠܘܙܐ 2، ܓܠܘܙܐ 1، 0، 1، 2، 3. ܘܐܝܐ ܝܠܗ لوغاريتم، ܐܬܐ ܠܘܓܪܝܬܡܝܬܐ ܝܠܗ ܐܬܐ ܐܣܝܬܐ ܟܝܢܝܬܐ. ܐܬܐ ܐܣܝܬܐ ܟܝܢܝܬܐ. ܗܘܠܝ ܠܢ ܢܘܩܙܐ، ܥܒܕܚ ܠܗ ܓܠܘܙܐ 3 ܫܘܦ x، e ܐܘܣ ܓܠܘܙܐ 3، ܝܬܝܪ 2، ܦܠܛܐ ܠܢ ܩܘܪܒܐܝܬ 2.0 ܘܚܕ ܡܢܕܝ. ܝܥܢܝ ܠܐ ܦܠܛܐ 2، 2 ܘܚܕ ܡܢܕܝ. ܓܠܘܙܐ 2، ܦܠܛܐ ܠܢ 2.1. ܓܠܘܙܐ 1، 2.4. ܣܝܦܪ 3، e ܐܘܣ ܣܝܦܪ 1 ܝܬܝܪ 2، 3، 1، 4.7، 2، 9.4، ܘ3، 22.1. رسم ܕܝܢ ܕܐܟܝ ܗܘܐ؟ رسم ܕܝܢ ܡܪܐ ܡܢ ܕܐܝܟܐ ܡܫܪܐ؟ ܗܘܠܗ ܡܢ ܕܐܝܟܐ؟ ܡܢ 2. ܝܥܢܝ ܐܟܐ ܐܝܬܠܢ 2. ܘܕܐܟܝ ܡܫܪܐ؟ ܐܝܡܢ ܕܝ ܣܝܦܪ 3. ܕܐܟܝ ܡܫܪܐ؟ ܦܝܫܐ ܒܗܘ ܨܘܪܬܐ. ܓܓܠܐ ܕܝܗ ܝܠܗ ܟܠܝܗܝ ܡܢܝܢ̈ܐ ܫܪܝܪ̈ܐ ܕx. ܝܥܢܝ مقابل ܟܠܗ x ܐܝܬ رسم. مقابل ܟܠܗ x ܐܝܬ رسم. ܡܬܚܐ، ܡܬܚܐ y ܝܠܗ 2 ܘܪܒ ܡܢ 2. 2 ܘܪܒ ܡܢ 2، ܝܥܢܝ 2 ܘܙܘܕܐ ܝܠܗ رسم ܕܝܢ. ܐܘܐ ܝܗܘܐ لوغاريتم ܐܬܐ ܣܝܬܐ ܟܝܢܝܬܐ، ܝܠܗ ܐܬܐ لوغاريتمܝܬܐ، ܕܝ ܫܩܠ لوغاريتم ܟܝܢܝܐ، لوغاريتم ܟܝܢܝܐ ܡܘ ܝܠܗ؟ ln ܐܬܐ لوغاريتمܝܬܐ ܟܝܢܝܬܐ ܡܘ ܝܠܗ؟ f x ܫܘܐ ln x، f x ܫܘܐ ln x. ܝܠܗ لوغاريتم ܐܬܐ لوغاريتمܝܬܐ ܟܝܢܝܬܐ، ܝܠܗ ܗܦܟܐ ܕܐܬܐ ܐܣܝܬܐ لوغاريتمܝܬܐ. ܝܠܗ ܗܦܟܐ ܕܐܬܐ ܐܣܝܬܐ لوغاريتمܝܬܐ. ܝܥܢܝ ܓܓܠܐ ܕܐܚܪܬܐ ܡܘ ܝܠܗ؟ ܐܝ ܦܝܫܐ بالعكس. ܝܥܢܝ ܓܓܠܐ ܝܠܗ x C ܪܒ ܡܢ ܣܝܦܪ ܘܡܬܚܐ y ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. ܓܓܠܐ x ܪܒ ܡܢ ܣܝܦܪ ܘܡܬܚܐ y ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. ܝܠܗ ܗܦܟܐ ܕܚܕܕܐ، ܝܥܢܝ ܩܐ ܛܘܦܣܐ، ܛܘܦܣܐ ܬܪܝ. ܦܬܐ 243. ܗܘ ܡܪܐ ܡܦܫܛ. ܐܠܦ ln e ܐܘܣ ܓܠܘܙܐ ܬܪܝ t، ܒܝܬ e ܐܘܣ ln x ܒܨܪ ܚܕ، ܓܡܠ e ܐܘܣ ܬܠܬܐ ln x. ܚܙܘ، ܐܟܐ ܡܘ ܦܝܫܐ ܠܢ؟ ܦܝܫܐ ܓܠܘܙܐ ܬܪܝ t. ܦܝܫܐ ܠܢ ܓܠܘܙܐ ܬܪܝ t. ܓܠܘܙܐ ܬܪܝ t. ܐܝܬ ܐܙܐ ܡܢ ln، ܝܠܗ ܗܦܟܐ، ܝܥܢܝ ܐܝܬܠܢ ln ܐܝܬ ܐܙܠܝ ܡܚܕܕܐ، ܡܘ ܦܝܫܐ ܚܕ؟ ܦܠܛܠܢ جواب. e ܐܘܣ ln ܐܝܬ ܐܙܠܝ ܡܚܕܕܐ ܦܝܫܐ ܠܢ جواب x. ܗܪ ܗܕܟ ܐܝ ܕܐܟܝ ܦܝܫܐ؟ x ܒܨܪ ܚܕ. ܐܝܬܠܢ ܐܝܐ ܐܚܪܬܐ ܡܘ ܦܝܫܐ ܠܢ؟ حسب ܕܝܠܝܬܐ ܕln، ܕܝܠܝܬܐ ܕln ܝܠܗ ܕܝܠܝܬܐ ܕلوغاريتم. ܕܝܠܝܬܐ ܕln ܝܠܗ ܕܝܠܝܬܐ ܕلوغاريتم، ܡܘ ܦܝܫܐ؟ e ܐܘܣ ln x ܐܘܣ ܬܠܬܐ، ܟܡܐ ܦܝܫܐ ܠܢ جواب؟ ܬܠܬܐ. e ܐܘܣ ln x ܐܘܣ ܬܠܬܐ ܦܝܫܐ ܠܢ جواب ܬܠܬܐ. ܐܝܬܠܢ ܩܢܘܢܐ ܕܐܝܡܢ ܕܗܘܐ، ܩܢܘܢܐ ܕܡܘܬܪܢܘܬܐ ܕܐܝܡܢ ܕܗܘܐ ܐܘܣܢܐ ܐܡܝܢܝܐ. ܩܢܘܢ ܡܘܬܪܢܘܬܐ ܐܝܡܢ ܗܘܐ ܐܘܣܢܐ ܐܡܝܢܝܐ. A ܫܘܐ P e ܐܘܣ R T. A P e ܐܘܣ R T. T ܙܒܢܐ ܘP ܙܘܙܐ ܫܪܫܝܐ. ܐܬܚ ܠܐܟܐ ܚܘܪ ܡܪܐ ܛܘܦܣܐ ܬܠܬܐ. ܛܘܦܣܐ ܬܠܬܐ، ܦܬܐ 243. ܗܘܪ ܡܪܐ، ܦܝܫܠܗ ܬܘܣܦܐ 1,000,000 ܕܝܢܪ ܡܬܚܐ ܕ10 ܫܢ̈ܐ، ܡܘܬܪܢܘܬܐ ܒܡܨܥܬ ܕܫܬܐ 5%. ܩܕ ܦܐܫ ܐܘܣܢܐ ܡܚܘܫܒܢܐ ܒܐܣܟܝܡܐ ܐܡܝܢܝܐ، ܟܡܐ ܒܗܘܝܐ ܕܡܝܐ ܕܚܘܫܒܢܐ ܒܬܪ ܫܬܐ ܥܣܝܪܝܬܐ؟ R ܝܠܗ ܡܨܥܬ ܫܘܚܠܦܐ. ܝܥܢܝ ܡܐ ܡܬܒܠܢ ܙܘܙ̈ܐ 10 ܡܠܝܘܢ̈ܐ، فائدة ܕܝܗܝ 5%، ܟܡܐ ܦܝܫܝ ܒܬܪ، ܡܬܒܠܢ 1,000,000 ܠܡܬܚܐ ܕ10 ܫܢ̈ܐ، ܘفائدة ܝܠܗ 5%. ܝܥܢܝ A P ܝܠܗ 1,000,000، ܘR 5%، ܝܥܢܝ ܝܠܗ 0.05، ܘT ܝܠܗ 10. ܬܐ ܡܦܠܚܚ ܠܗ ܓܘ قانون A، P، E ܐܘܣ R، T. A ܫܘܐ P مليون، E R، R ܟܡܐ ܝܠܗ؟ 0.05، ܘT 10. ܡܚܚ ܠܗ ܓܘ حاسبة، ܦܠܛܐ ܠܢ ܩܘܪܒܐܝܬ 1648720، ܝܥܢܝ 1,648,720، ܝܥܢܝ ܩܘܪܒܐܝܬ ܡܬܚܐ ܕ10 ܫܢ̈ܐ ܦܝܫܐ ܠܢ فايدة 600,000 ܘܙܘܕܐ. ܡܘܬܒ ܠܢ ܙܘܙ̈ܐ، ܗܘ قانون ܐܝܡܢ ܡܬܚ ܙܘܙ̈ܐ، ܘܟܡܐ ܒܬ ܗܘܝܐ فايدة ܕܝܗ ܠܡܬܚܐ ܕܟܡܐ ܫܢ̈ܐ. ܝܥܢܝ ܡܬܚܐ ܕܟܡܐ ܫܢ̈ܐ ܐܡܪܢ؟ 10، ܟܡܐ ܙܘܙ̈ܐ؟ مليون، ܟܡܐ فايدة؟ 5%. ܐܝܬܠܢ ܕܘܪܫܐ. ܕܘܪܫܐ 4، 5، ܦܬܐ 245. ܐܝܬܠܢ ܗܘ ܬܪܝ، F X ܫܘܐ E ܐܘܣ X ܒܨܪ 4. ܗܘ ܬܠܬܐ، F X ܓܠܘܙܐ E ܐܘܣ X. ܐܝܬܠܢ ܗܘ ܕܐܪܒܥܐ، F X 4 ܒܨܪ E ܐܘܣܐ X. ܐܬܚ ܐܡܪܢ ܡܢ ܐܬܐ ܡܨܚ ܪܣܡܚ ܠܗ ܪܣܡ ܕܝܢ. E ܐܘܣ X E ܐܘܣ X ܒܨܪ 4، ܝܥܢܝ ܚܕ، ܬܪܝ، ܬܠܬܐ، ܐܪܒܥܐ. ܝܥܢܝ ܕܐܟܝ ܡܫܪܐ ܪܣܡ ܕܝܢ ܦܝܫܐ ܠܢ ܗܕܟܐ ܒܗܘ ܨܘܪܬܐ. E ܐܘܣ X ܒܨܪ 4. ܐܝܬܠܢ ܗܘ ܬܪܝ ܓܠܘܙܐ E ܐܘܣ X. ܗܘ ܕܐܟܝ ܝܠܗ ܓܠܘܙܐ، إذن ܪܣܡ ܕܝܢ ܦܝܫܐ ܗܕܟܐ ܒܗܝ ܨܘܪܬܐ بالعكس. ܐܝܬܠܢ ܐܝ ܐܚܪܬܐ 4، ܝܥܢܝ ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ. ܘܕܐܟܝ ܪܣܡ ܕܝܢ؟ ܗܦܟܝܐ ܕܐܟܝ ܕܬܠܬܐ، ܕܐܟܝ ܦܐܫ ܪܣܡ ܕܝܢ؟ ܗܕܟܐ ܒܗܝ ܨܘܪܬܐ. ܝܥܢܝ ܫܩܠܚ ܢܘܩܙܐ ܓܝ، ܢܘܩܙܐ X Y، ܫܩܠܚ X ܡܬܚ ܠܗ ܘܦܠܛܚ Y، ܦܠܛ ܠܢ ܒܗܝ ܨܘܪܬܐ. ܐܝܬܠܢ سؤال ܕܐܫܬܐ. ln E ܐܣܐ ܕ1. سؤال ܫܒܥܐ، ln E X ܒܨܪ Y. سؤال ܬܡܢܝܐ، ln E X ܥܠ 3. سؤال ܕܬܫܥܐ، E ܐܘܣ ln 2X. ܘسؤال ܕ10، E ܐܘܣ 3 ln X. ܐܝܬܠܢ ܐܝ ܕܐܟܝ ܫܪܚ ܠܗ، ܦܝܫ جواب ܚܕ. ܐܢܐ ܕܐܙܠܝ ܡܚܕܕ. ܐܝܐ ܦܝܫܐ x ܒܨܪ 4 ܓܠܘܙܐ x ܥܠ 3. ܐܝܐ ܡܘ ܦܝܫܐ ܠܢ؟ 2 x. ܒܣ ܐܝܐ ܡܘ ܦܝܫܐ ܠܢ؟ ܕܐܬܐ ܠܐܟܐ ܦܝܫܐ جواب e ܐܘܣ ln x ܡܩܦܣܐ، جواب ܦܝܫܐ ܠܢ 3. جواب ܦܝܫܐ ܠܢ 3 حسب ܕܝܠܗ لوغاريتم ln ܘe ܝܠܗ ܕܝܠܗ ܗܦܟܝܐ. ܐܝܬܠܢ سؤال 11. ܘܣܢܐ ܫܦܝܪܬܐ 7,750,000 ܕܝܢܪ̈ܐ ܓܘ ܚܘܫܒܢܐ ܕܐܣܢܬܐ ܕܡܘܬܪܢܘܬܐ ܡܨܥܬ ܫܬܐ 4 ܓܘ 100، ܟܡܐ ܦܐܫ ܡܬܚܐ ܕ5 ܫܢ̈ܐ؟ ܝܥܢܝ ܐܝܬܠܢ سؤال ܕ11. ܐܝ ܡܦܠܚܐ قانون ܕܡܘܬܪܢܘܬܐ ܐܝܡܢ ܕܗܘܐ ܐܘܣܢܐ ܐܡܝܢܝܐ، ܝܥܢܝ A ܫܘܐ P ܐܘܣ R T. P ܗܘܠܝ ܠܢ 7,750,000. R 4 ܓܘ 100، ܝܥܢܝ 0.04. ܘT 5. ܡܬܚ ܠܗ ܓܘ قانون، ܦܝܫܐ ܠܢ P 7,750,000. E R 0.04، T 5. ܡܦܠܛܚ ܠܗ ܩܘܪܒܐܝܬ ܟܡܐ ܒܬ ܗܘܝܐ. ܐܝܬܠܢ 4، 6. ܬܩܠܝܬ̈ܐ ܘܡܬܦܪܫܢܝܬ̈ܐ ܐܣܝ̈ܐ ܠܘܓܪܝܬܡܝ̈ܐ. ܬܩܠܬܐ ܐܣܝܬܐ، ܐܣܝܬܐ ܡܘ ܝܠܗ؟ ܐܝܡܢ ܚܕ ܡܢܝܗܝ ܗܘܝܐ x، ܝܥܢܝ b ܐܣܐ x، b ܐܣܐ y، ܝܥܢܝ x y ܡܫܚܠܦܐ ܗܘܐ ܐܣܐ، ܝܥܢܝ ܬܩܠܬܐ ܐܣܝܬܐ x ܗܘܝܐ ܓܘ ܐܣܐ. ܘܠܘܓܪܝܬܡܝܬܐ، لوغاريتم a ܫܘܐ لوغاريتم b. ܘܐܝܡܢ ܕa ܘb ܗܘܝ ܫܘܝܐ. ܐܝܬܠܢ ܛܘܦܣܐ ܩܕܡܝܐ. 8 ܐܣܐ ܕx ܫܘܐ 2 ܐܣܐ x ܝܬܪ 6. ܐܝܬܠܢ ܐܝ ܕܐܟܝ ܫܪܚ ܠܗ؟ x ܝܠܗ ܐܣܐ، ܝܥܢܝ ܬܩܠܬܐ ܐܣܝܬܐ. ܡܘ ܦܝܫܐ؟ 2 ܐܣܐ 3 x ܫܘܐ 2 x ܝܬܪ 6. ܐܣܣܐ ܫܘܝܐ، ܐܣܐ ܫܘܝܐ، ܝܥܢܝ 3 x ܫܘܐ x ܝܬܪ 6. ܐܝ ܡܘ ܦܝܫܐ؟ ܒܨܪ x، ܒܨܪ x، 2 x ܫܘܐ 6، ܦܠܚ 2، ܦܠܚ 2، x ܫܘܐ 3. ܐܝܐ ܝܠܗ ܬܩܠܬܐ ܐܣܝܬܐ، ܫܪܝ ܬܩܠܬܐ، ܦܐܬܐ 249. ܘܡܐ ܫܪܝ ܠܗ ܬܩܠܬܐ ܐܣܝܬܐ، ܩܡ ܫܪܚ ܠܗ ܡܘܕܟܪܐ ܐܣܣܐ ܫܘܝܐ، ܡܕܝܡ ܐܣܣܐ ܫܘܝܐ، إذن ܐܣܐ ܫܘܝܐ. ܐܝܬܠܢ ܛܘܦܣܐ ܐܚܪܢܐ ܕܒܝܬ، ܘܝܗܘܐ ܐܠܦ، ܒܝܬ 5 ܐܣܐ x ܒܨܪ 2 ܫܘܐ 200. ܐܟܐ ܠܐ ܡܨܚ ܥܒܕܚ ܠܗ ܐܣܣܐ ܫܘܝܐ، إذن ܡܘܕܝ ܥܒܕܚ؟ ܡܚܠܦ لوغاريتم. لوغاريتم 5 x ܒܨܪ 2 ܫܘܐ لوغاريتم 200. ܐܟܐ ܡܘ ܥܒܕܚ؟ ما دام ܕܝܠܗ ܐܝܬܠܢ ܐܝܐ ܡܘ ܥܒܕܚ؟ حسب ܕܝܠܗ لوغاريتم ܕܐܬܝܐ البداية. ܒܪܒܐ ܐܘܪ̈ܚܬܐ ܡܨܚ ܫܪܚ ܠܗ. لوغاريتم 200. ܠܐ ܝܠܗ شرط ܐܠܐ ܒܐܝ ܐܘܪܚܐ، ܐܝܬ ܪܒܐ ܐܘܪ̈ܚܬܐ ܡܨܚ ܫܪܚ ܠܗ. ܕܝܐ ܦܠܚ لوغاريتم ܕܐܝܐ ܕܦܠܛܢ ܦܝܫܢ ܒܣ ܐܝܐ. ܦܝܫܐ لوغاريتم 200 ܥܠ لوغاريتم 5. ܝܬܪ ܬܪܝ، ܝܬܪ ܬܪܝ، إذن x ܫܘܐ لوغاريتم 200 ܥܠ لوغاريتم 5. ܝܬܪ ܬܪܝ. ܦܠܛܢ ܩܘܪܒܐܝܬ 5.2. ܐܟܐ ܡܘ ܐܝܬܠܢ؟ ܠܐ ܡܨܢ ܩܡ ܐܟܠ أساسي ܫܘܝܐ، ܩܡ ܐܟܠ لوغاريتم. ܡܢ ܕܝܠܗ لوغاريتم ܫܪܝܐ البداية، بعدين ܩܡ ܐܟܠ ܦܠܚ لوغاريتم 5، بعدين ܝܬܪ ܬܪܝ، ܝܬܪ ܬܪܝ. ܐܝܬܠܢ ܛܘܦܣܐ ܬܪܝ، ܡܨܬ ܓܒܬ ܒܝܢ ܩܢܝܬܐ ܥܠ ܪܕܝܬܐ ܛܝܡܐ 20 ܡܠܝܘܢ̈ܐ ܕܝܢܪ̈ܐ، ܐܘ ܩܢܝܬܐ ܥܠ 1 ܕܝܢܪܐ ܓܘ ܝܘܡܐ ܩܕܡܝܐ، ܥܦܝܦܐ ܕܩܢܬ ܠܗ ܓܘ ܝܘܡܐ ܕܐܬܐ ܗܕܟܐ. ܗܘܡܐ ܓܘ ܕܐܢܝ ܛܝܡܐ ܙܘܙ̈ܐ ܩܢ ܛܝܡܐ ܒܘܫ ܪܒܐ ܡܢ ܛܝܡܐ ܕܪܕܝܬܐ. ܝܥܢܝ ܐܝܬܠܢ ܪܕܝܬܐ ܛܝܡܐ ܕܝܗ 20 ܡܠܝܘܢ̈ܐ ܕܝܢܪ̈ܐ، ܘܐܚܢܝ ܐܝܬܠܢ ܝܘܡܐ ܩܕܡܝܐ 1 ܕܝܢܪܐ، ܝܘܡ ܬܪܝ ܥܦܝܦܐ ܕܝܗ، ܝܘܡ ܬܠܬܐ ܥܦܝܦܐ ܕܝܗ. ܗܘܡܐ ܓܘ ܕܐܢܝ ܝܘܡܐ ܡܨܚ ܩܢܚ ܛܝܡܐ ܒܘܫ ܪܒܐ ܡܢ ܛܝܡܐ ܕܪܕܝܬܐ. ܐܝܬܠܢ ܛܘܦܣܐ ܬܪܝ، ܦܬܐ 250. ܐܝܬܠܢ ܐܚܢܝ ܝܘܡܐ ܩܕܡܝܐ 1 ܕܝܢܪܐ، 2، 4، 8، 16، 32، ܗܕ. ܐܚܢܝ ܡܐ ܐܝܬܠܢ؟ ܗܘ ܡܪܐ ܛܝܡܐ ܕܝܗ 20 ܡܠܝܘܢ̈ܐ. ܝܥܢܝ ܟܠܢ ܝܐܟܠܗ أساسا، أساس ܟܠܝܗܝ ܟܡܐ ܝܠܗ؟ ܬܪܝ. ܝܥܢܝ ܬܪܝ، ܬܪܝ ܐܣ ܬܪܝ، ܬܪܝ ܐܣ ܬܠܬܐ، ܬܪܝ ܐܣ ܐܪܒܥܐ، ܚܕ ܟܡܐ ܝܠܗ؟ ܝܠܗ ܬܪܝ ܐܣ ܣܝܦܪ. ܘܗܕܟܐ. ܘܐܡܐ ܐܚܢܝ ܓܘ ܕܐܢܝ ܝܘܡܐ ܦܝܫ ܛܝܡܐ ܕܝܢ ܒܘܫ ܪܒܐ ܡܢ 20 ܡܠܝܘܢ̈ܐ. ܓܘ ܕܐܢܝ ܝܘܡܐ ܦܝܫ ܛܝܡܐ ܕܝܢ 20 ܡܠܝܘܢ̈ܐ. ܐܚܢܝ ܡܘ ܐܝܬܠܢ؟ ܒܝܐܟܠܚ ܩܢܘܢ، ܬܪܝ ܐܣ ܨܦܪ، ܬܪܝ ܐܣ ܕܐܝܐ ܟܡܐ ܦܝܫܐ ܠܢ؟ ܝܠܗ ܬܪܝ ܐܣ n ܒܨܪ ܚܕ. ܝܥܢܝ ܫܩܠܚ n ܚܕ، ܦܠܛܐ ܠܢ ܨܦܪ، n ܬܪܝ ܚܕ، n ܬܠܬܐ ܬܪܝ، ܗܕܟܐ. ܝܥܢܝ ܬܪܝ ܐܣ n ܒܨܪ ܚܕ. ܐܚܢܝ ܕܝܢ ܒܥܝܚ ܡܦܠܛܚ ܐܝ n ܟܡܐ ܝܠܗ ܕܦܝܫܐ ܠܢ ܒܘܫ ܪܒܐ ܡܢ 20 ܡܠܝܘܢ̈ܐ ܕܝܢܪ̈ܐ. ܡܫܚܠܦܚ ܠܗ ܐܝܐ ܠܐܣܝܬܐ، ܬܪܝ ܐܣ n ܒܨܪ ܚܕ ܪܒ ܡܢ ܬܪܝ في 10 ܐܣ ܫܒܥܐ. ܡܐܟܠܗ ܒܝܬ لوغاريتم. ܩܡ ܡܐܟܠܗ ܒلوغاريتم، ܡܫܢܝܐ ܝܠ بداية، ܡܘ ܦܝܫܐ؟ n ܒܨܪ ܚܕ ܦܝ لوغاريتم ܬܪܝ، ܪܒ ܡܢ لوغاريتم ܬܪܝ، ܝܬܪ لوغاريتم 17، ܕܝܠܝܬܐ ܕܟܘܢܫܐ. ܕܝܐ ܐܬܚ ܗܪ ܗܕܟ. ܡܦܠܓܚ ܠܗ ܡܘ ܦܝܫܐ؟ n ܒܨܪ ܚܕ ܪܒ ܡܢ لوغاريتم ܬܪܝ، ܝܬܪ، ܐܝ ܟܡܐ ܦܝܫܐ ܠܢ؟ لوغاريتم 17 ܥܠ لوغاريتم ܬܪܝ. ܥܠ لوغاريتم ܬܪܝ. ܐܝܐ 10، 10 ܬܙܐ ܦܝܫܐ n ܪܒ ܡܢ لوغاريتم ܬܪܝ، ܝܬܪ ܫܒܥܐ ܥܠ لوغاريتم ܬܪܝ. ܟܡܐ ܦܠܛܐ ܠܢ؟ 25. 26 ܩܘܪܒܐܝܬ. ܝܥܢܝ ܟܡܐ ܦܝܫܢܐ ܝܐ؟ ܒܬܪ 25 ܝܘܡܢ̈ܐ. ܒܬܪ 25 ܝܘܡܢ̈ܐ ܒܩܢܚ ܥܠ ܛܝܡܐ ܒܘܫ ܪܒܐ ܡܢ ܛܝܡܐ ܕܪܕܝܬܐ. ܕܝܗ ܫܩܠ ܠܢ ܬܩܠܬܐ، ܬܩܠܬܐ ܐܣܝܬܐ ܘܠܘܓܪܝܬܡܝܬܐ. ܕܒܫܩܠܚ بعدين ܡܬܦܪܫܢܝܬܐ ܐܣܝܐ ܘܠܘܓܪܝܬܡܝܐ.